መርሐባ ብኩም ወደለ ዲብ ህሌኩም ቀድረት ሰላመት ነከበቶ ሓይሳም ወሓይሳት። እብ ወክድ ስቱድዮና እክል ሕሳ ሰማን ገብአ ህላ። ናይ እላ ሰዓት አክባር ትግረይት እግል ቀድምኩም ቱ። አክባር ትግረይት ለቀድም እግልኩም ዐብዱ ዑስማን አና። ሰልፍ ለዐበየ ርእስ ለአክባር እቡ እግል ነስተብዴ። እት አቅሊም ግብለት ሄራር ተዕሊም ሰኒ ክም ሀለ ሸረሐ። ዲብ ከረን ህድግ ዲብ ዓፍየት ገብአ። እት ሎጎ ዐንሰበ ክደማት መዋሰላት ሐራት አስተብዳ። አሜሪካ ወቅብለት ኮርያ ህድግ እግል ልውዳያ ክምሰልቱ ሸረሐ። ቻይና ወያፓን ዕላቀተን ክምሰል ለአሰኔ ተአመራ። ዲብ ዩክሬን መትላመድ ዕስክርየት ገብእ ክም ሀላ ሸረሐ። እት ተፋሲሉ እግል ንትዐዴ፣ እት አቅሊም ግብለት ዲብ ቀበት ሐምስ ሰነት ለሰርገላ ወራታት ተዕሊም እግል ዐበዪ ፈድል ዛይደት መሻረከት ፍገሪት ክምሰል ረከበት ምኑ፣ ዲባ ገብአ እጅትማዕ ሸረሐ። እታ ምን እዳራት ውዛረት ተዕሊም፣ ምጅልስ ጀብሀት ወመሓብር ወጠኒ ለሻረከው እቱ እጅትማዕ፣ መስኡል መታብዐት ተዕሊም እግል ዐበዪ እተ አቅሊም ምደርስ በላይ ኖር ሕሴን፣ ምን ሰነት 2014 እስክ ሰነት 2018 እተ ዐለ ሰኖታት፣ ምነ ሰጀለው 76 ምእተይት በህለት ዝያድ 20,000 መሻረከት ናይለ በርናምጅ ድራሰቶም እብ ዋጅብ ክምሰል ታብዐው ሸርሐ። እት ውዛረት ተዕሊም መዲር ዓም ቅስም ምህሮ እግል ዐበዪ ወሜድያ አሰይድ ገብረዝጊ ደማም ሄኒ እተ አስመዐ ክሊመት፣ ቅወት አስባብ መደንጋር ክምሰልቱ እሸሬሕ ቅዌት ምን ዐድነ እግል ልስረት ሕኩመት ጅህድ ትሩድ ሰርግል ክም ህሌት ሐበራ። እት ደንጎባ ሓክም አቅሊም ግብለት አሰይድ ኤፍሬም ገብረ ክርስቶስ፣ በክት ተዕሊም ለኢረክበው መዋጥኒን እት ዐግሎ ተዕሊም እግል ልትሓበሮ፣ እዳረት መስኡልየት እንደ ጾረት ከድም ክምሰል ህሌት ሐበራ። ፈህም ምጅተማዕ እግል ልዕቤ ለገብእ አትፋዝዖት ዲብ መራቀበት ለኢለዐዴ ሕማማት ዶር ዐቢ ቀድም ክም ሀለ፣ ዲብ ዮም 9 አብሪል ዲብ መዲነት ከረን ዲበ ገብአ ህድግ ዓፍየት ሸረሐ። እታ ምን ኩለን ጀሃት ሕኩመት፣ ሸዐብ ወደረሰ ለሐድረው ህድግ፣ ለኢለዐዴ ሕማማት እብ ቅሩቱ ለልትጠወር ወመሻክሉ ክቡድ ክምሰልቱ ልሸረሕ እት ሀላ፣ እረይ ሕማም ክምሰል ደቀበ እቶም እግል ስራይ ሰበት መጽኦ፣ ዲበ መራቀበት ወስራዩ መሻክል ክምሰል ሳድፍ ወደሐ። መስኡል ፈሬዕ ውዛረት ዓፍየት አቅሊም ዐንሰበ ዶክቶር ከሰተ ብርሃን ሰለሙን ዲበ ሀበዩ ተውዴሕ፣ ውዛረት ዓፍየት ዲብ ኩሉ ሕማማት እብ ዓመት ዲበ ለዐዴ ሄኒ እብ ፍንቲት እንደ ረከዘት ለሰርገለቶ ወራታት ዐውቴ ክምሰል ሰጀለት እንደ ሐበረ፣ እለ እዜ እብ ደረጀት ዐለም ለለአፈሪህ ጋብእ ለሀለ ለኢለዐዴ ሕማማት ሐን መራቀበት እግል ልእተ ገብእ ለሀለ ጅህድ እግል ልትዐወት ምጅተማዕ ፈህሙ እንደ ዐበ፣ ሙታብዐት ሕክምነ እግል ሊዴ ዲብ አግቡይ ሙነቱ እግል ልትደገግ ወሐረከት ገሮብ እግል ልልመድ አትፋቀዳ። እብ ደረጀት አቅሊም ዐንሰበ፣ እረይ ለኢለዐዴ ሕማማት ዕልቦም እብ ዕጹፋት ክምሰል ዐበ ለሸርሐ ዲበ ፈሬዕ መስኡል ሙታብዐት ለኢለዐዴ ሕማማት ሻብ ምክኤል ተክላይ፣ ብዙሕ እረይ አዝመት ዲበ ሐልፈየ ሰማን ሰነት ወሰኮቱ ክምሰል መስል ሸርሐ። ሰጀይር መትነፋዕ ትንባክ፣ ከምረት፣ ግዝፍ ከብደት፣ ሜዛን ገሮብ፣ ሽቤሕ ወጨወ ለበዝሐቱ ነበሪት ነሲእ፣ ይሀለዮት ሐረከት ገሮብ ምነ ለኢለዐዴ ሕማማት እግል ልምጸእ በክት ለለህይብ ክምሰልቱ ሰብ ምህነት ለሐብሮ። ሰረጣን፣ ስክሪ፣ ደቀት ደም፣ ሕማማት ልብ ወአስራር ደም፣ ሕማም ንዛም አተንፈሶት ዳይም ወአዝመት ምን እግደ ለኢለዐዴ ሕማማት ክምሰልቶም ልሸራሕ። ክደማት መዋሰላት ሐራት ምን አስመረ እስክ ዐዲ ወርሒ ሰብ ወጽላሌ ምዴርየት ሎጎ ዐንሰበ ለልአተ ሐዲስ ካጥ እንደ ከሰተ፣ ዲብ ዮም 12 አብሪል ዲብ ክል አምዕል ርቱብ ክደማት አንበታ ከሀላ። እሊ እብ ዐውል ራቴዕ ክሱት ለሀላ ካጥ፣ ዲበ ክደማት መዋሰላት መርሀዮ ለካለ ክምሰልቱ መስኡለት እዳረት ደዋይሕ ጽላሌ አሰይዳ ምሕረት ወልደ ገብርኤል ሐበረት። ስካን እተ ሀቦ ሐብሬ፣ እሊ እንቡት ለሀላ ክደማት መዋሰላት መርሀዮ ካስት እግሎም ክምሰል ሀላ ክም አተላለዩ ወአተላላይ እግል ለህለ እግሉ አትፋቀደው። ጽላሌ ምን አስመረ እብ እንክር ምውዳቅ ጸሓይ 37 ኪሎ ሜትር ራይመት ለትትረከብ እዳረት ደዋይሕ ተ። እት ምዴርየት ማይ ዐይኒ እዳረት ደዋይሕ ቆናፋና ዐዲ ሶጎ ዖና ገዲም ለደፈነ አከልዓት ወሰወብር ዲብ ብላቅ ለከምክም አሳር ገዲም ክምሰል ረከበ ሸረሐ። ለእብ አሳስ ሐብሬ ስካን ዐዲ ሰጋጊ ዲበ መረጋኞ፣ ዐዲ ሽፋን፣ ባዕቲ ወምስሉ ለልትበል አካናት ለትረከበ አሳር፣ ዲብ ዮም 9 አብሪል እብ ሰብ መቅደረት ዕልም አሳር አቅሊም ግብለት ናይ ሰልፍ ድራሰት ክምሰል ገብአት እቱ ወኪለት ኤሬና ሐበረት። ዲበ ባካት እብ ብዝሔ ሰብብር አከልዓት ወረአስ ክምሰሉመ ወድ አዳም ወብዕድ አሳር ወድ አዳም ክምሰል ረከባ ልትደገም እግሎም ክምሰል ጸንሐ ለሐበረው ስካን፣ ለዲበ አብላቅ ለትረሰመ አሽካል ውቁር እብ ሰብ ንዋይ ናይ ሰሪት ብቆት ተሀንጠውትል እቱ ሰበት ህሌት፣ ለትከስሰ ጀህት መትሐሰር እግል ተህቦ ፋነው። ዲበ አካን ምና ባጽሐው ሰብ መቅደረት ዕልም አሳር ሻብ ተመስገን ሐጎስ እግል ኤሬና ተሀበየ ሐብሬ፣ ዲበ ለትሀየበቶም ሐብሬ አካን እንደ ጌሰው ምስል ሸዐብ ክምሰል ሀድገው ወድራሰት ሐጫር ክምሰል ወደው እንደ ሐበረ ዝያድ ድራሰት ክምሰል ለአትሐዘ አከደ። ሸዐብ ለባካት ዲብ ሕፍዘት ናይለ አሳር ለርኤ ለህለ መባደረት እንደ ሐመደ ሄኒ ሰብ ንዋይ አህምየት ለአሳር እንደ ፈሀመው እግል ኢለአክሩቦ አትፋቀደ። መሕበር መዳርስ ሰወጎት አቅሊም ምግብ ምስል ፈሬዕ ውዛረት ዐመል ወራየት እጅትማዕየት እንደ ተዓወነ፣ 54 አዋልድ አንሳት ለቡቶም እብ እዳረት ለትፋገረው 162 ውላድ ሻደ ሕጉዛም ሰወጎት መንኪነት እግል ለአድርሶም በርናምጅ አፍገረ። ዮም 13 አብሪል ምስላ ድራሰት እታ ገብአ ህድግ፣ ዲብ ውዛረት ዐመል ወራየት እጅትማዕየት ምዲር ዓም ፈሬዕ ደሐን እጅትማዕየት አሰይድ ምሕረተአብ ፍሰሀየ ዲብ አስመዐ ከሊመት፣ ዲብ ረአስለ ሕኩመት እግል ዓይለት ሻዳ ለትወድያ ሰደይት ዲብ ዐድ ወካርጅ ለነብሮ መዋጥኒን ሐድ መቅደረቶም ዶሮም ቀድሞ ክምሰል ጸንሐው እንደ ሐበረ፣ መሕበር መዳርስ ሰወጎት አቅሊም ምግብ ናስአ ለሀለ መባደረት ሐመደ። ወኪለ መሕበር አሰይድ ተክለብርሃን ሀይለ እብ ጀህቱ፣ ዓይለት ሹሀዳ እግል ልትረአው ለትገብእ ሰደይት ረያሐት ደሚር ለተህይቦም ክምሰልተ እንደ አከደ፣ መሕበሮም ክም አተላላ ናይላ ዲብ ለትፈናተ አውካድ ወድዮ ለጸንሐ ሰደይት ማል እግል ውላድ ሹሀዳ ምህነት እግል ለአድርስ መባደረት ነስእ ክም ሀላ፣ ወለተእሂል ምን ዮም 17 አብሪል ክምሰል ለአነብት አከደ። ለደርሰው እብ ጀህቶም እብ ሕኩመት ወሸዐብ ገብእ እግሎም ለህሌ ሰደይት እባ እንደ ሐመደው መሕበር መዳርስ ሰወጎት አቅሊም ምግብ፣ ሰወጎት እግል ለአድርሶም መትበጋሱ እቡ ፋርሓም ክምሰልቶም እንደ አከደው፣ እብ ዋጅብ ክምሰል ልትናፈዕ እበ አከደው። መሕበር መዳርስ ሰወጎት አቅሊም ምግብ ሐድ 82 መአሰሰት ለከምክም መሕበር ቱ። እተ ምዴርየት ዐዱ ኻላ ማርኤት ምስኩናም ለከስስ መሓደረት ተህየበት። እት እስብዳልየት ዐዱ ኻላ ሐኪም ዐቅል አሰይድ ያዕቆብ ሀይሌ፣ ማርኤት ምስኩናም ለከስስ ተውዴሕ ፋዬሕ ቀደመ። መስኡል መክተብ ውዛረት ዓፍየት ዲባ ምዴርየት አሰይድ ሲራክ ደባስ እብ ተረቱ፣ ተእሂል ለነስኦ አንፋር ፍዕል እግል ልክደሞ እቡ ወእት ብዕዳም እግል ለዐድዎ ዲብ ለአትፋቀድ እስብዳልየት ዐዱ ኻላ ክምሰል ትትዓወን ምስሎም ሐበረ። ሙዲር ባንከት ኤሪትርያ ለዐላ ገዲም ሙናድል ተክኤ በየነ ዲብ ዮም 14 አብሪል እብ ሕማም ዲብ 87 ሰነት ምን ዕምሩ አስተሽሀዳ። ዲብ ወርሕ አብሪል ሰነት 1980 ዲበ ጀብሀት ሸዕብየት ተሕሪር ኤሪትርያ ለትሓበረ ሙናድል ተክኤ በየነ፣ ምን ሰነት 1980 እስክ ሰነት 1983 እት ቅስም እዕላም፣ ምን ዓዲ ዕዱ እስክ መስኡል ፈሬዕ፣ ምን ሰነት 1983 እስክ ሰነት 1992 መሕበር ረድኤት ኤሪትርያ ምን መስኡል ብሑስ እስክ ሰክሬተር ወርኢስ መሕበር፣ ሐቆ ሕርየት ሄኒ ምን ሰነት 1992 እስክ ሰነት 1994 ክምሰል መመቅርሓይ መርከዝ እስትስማር ኤሪትርያ፣ ምን ሰነት 1995 እስክ ሰነት 2003 ሄኒ ምዲር ባንከት ኤሪትርያ እንደ ገብአ እግል ሸዕቡ እብ መሰባል ለከድመ ምሔርባይ ቱ። ሙናድል ተክኤ በዐል ፈራዕ ወአብ ሐምስ ውላድ ቱ። ዓደት ቀብር ሙናድል ተክኤ በየነ ፈጅር 15 አብሪል ሰዓት 4 አልዐስር ዲብ መቅበረት ምሔርበት አስመረ እግል ትትመም ቱ። ባንከት ኤሪትርያ እብ እስትሽሃድ ገዲም ሙናድል ተክኤ በየነ ለሰምዐየ ሐዘን እት ሸሬሕ፣ እግል ዓኢላቱ፣ ፈተቹ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለት ሐቆለ መትዐደይት አክባር ካርጅ። ርኢስ አሜሪካ ዶናልድ ትራምፕ ምስል ርኢስ ቅብለት ኩርያ ሳልሳይ ህድግ እግል ሊዴ ንየት ክምሰል ቡ ሸርሐ። ርኢስ ትራምፕ፣ አሜሪካ ዲብ ረአስ ቅብለት ኩርያ ለባቱ ፈም እግል ትበድሎ ለልትላኬ ርኢስ ኪም ጆንግ ኡን፣ ርኢስ ትራምፕ ዕለት ለህድግ እግል ልዋዴሕ ላካ። እት ፍንጌ ክልኢቶም ለጀሀት ሳልሳይ ህድግ እግል ልግባእ ክምሰል ቀድር ልሸረሕ ለሀላ ርኢስ ግብለት ኩርያ ሙን ጆይ፣ ለቀድየት እበ ከስስ ዲብ ዮም 11 ወ12 አብሪል ምስል ርኢስ ትራምፕ ዲበ መዲነት ዋሽንግቶን ሐቆለ ወደዩ ህድግ ቱ። ቻይና ወጃፓን ዕላቀተን እት መጃላት ተጃረት ወእቅትሳድ እግል ለአደቅባ ፋሀመያ። ክልኢተን ለድወል እብ ፍንቱይ ዲብ አላት ኤሌክትሮኒክስ፣ ፍርያት ኬሚካላት ወብዕድ መትባዳል ተጃረት ዝያድ እግል ለአዚዳሁ ክምሰልቱ እተ ህድግ ሽሩሕ ሀላ። እብ አሳስላ ተቅሪር፣ መትባዳል እት ተጃረት ክልኢተን ለድወል ዲብ ሰነት 2018 ዝያድ 320 ቢልዮን ዶላር ባጽሕ ክምሰል ዐለ ተአመረ። ቻይና እብ ደረጀት ዐለም ለዐባ ክፋል ሸሬክ ጃፓን እት ገብእ፣ ጃፓን ሄኒ ሓምሰይት ለዐቤት በዐል ሸሬክ ቻይና ተ። ዩክሬን እትላ ሰነት እላ ምነ ወዴቶ መትላማት ዕስክርየት ለዐባ ክምሰልቱ ለሸርሐቶ፣ ዲብ ዮም 13 አብሪል መትላማት ዕስክርየት ወዴት። እትሊ እት ምፍጋር ጸሓይ ናይላ ዐድ ግቢእ ለሀለ መትላማት ዘበናይ ጥያራት ሐርብ ክምሰል ሻርክ ወእግድ ሀደፎ ሄኒ ምን ሩስያ እግል ልምጸእ ለቀድር ጻብኢት እግል ጋብሆት ክምሰልቱ ሸረሐ። ሐረከት ኔቶ ዲብ ሸቀላት ክምሰል ከርያ ለሸርሕ ሩስያ፣ እትለን ለሐልፈያ ሰለስ አምዕል ዲብ በሐር ፔልቲክ መትላማት ክምሰል ወዴት ተቃሪር ለአፍህሞ። እብ ክልኢተን ለድወል ለገብእ መትላማት እግላ ዲብ ፍንጌህን ለሀላ መትሐዋራር ዕስክርየት ዝያድ ለከይልሞ ክምሰልቱ መተቅብለት ሸረሖ። ናይ ዮም ምሴት አክባር እትላ ታምም ሀላ። ምስላ ተሌ በርናምጃት ምሴት ኬር ወበርከት።